ສຳລັບນ້ອງສັນຊາດລາວນະຄັບ ບໍລິສັດເທລະຮອບຕອນນີ້ຍັງເປີດຮັບສະໝັກງານຢູ່ ເພາະສະນັ້ນເນີ້ຍ รีບສະໝັກກັນເຂົ້າມານະຄັບ ບໍລິສັດນີ້ສະຫວັດດີການດີມາກເລີຍ ໄມ່ວ່າຈະມີຄ່າຂ້າວໃຫ້ ມີຄ່າລົດໃຫ້ ມີຄ່າທີ່ພັກໃຫ້ ມີໂອທີທຸກວັນ ມີໂອທີວັນຢຸດນັກຂັດຕະເລີກ ມີໂອທີວັນອາທິດ ຕອນເນີ້ຍທຸກຄົນເນີ້ຍລາຍໄດ້ລວມມາກກວ່າ 20,000 ນະຄັບ ສູງສຸດໄປເຖິງ 30,000 ບາດແລ້ວຕອນນີ້ ຕ້ອງ ຄົນໃດທີ່ກຳລັງມີແຜນ ຫຼືວ່າຄົນໃດທີ່ກຳລັງຄິດວ່າຊິໄປເຮັດງານຢູ່ໄທ ໃຫ້ພາກັນຟ້າວຕັດສິນໃຈເນາະ ແລ້ວກໍພາກັນຕຽມເອກະສານໃຫ້ພ້ອມເນາະພີ່ນ້ອງ ບໍ່ວ່າຊິເປັນບັດເປັນເບີເນາະ ຕ່າງໆນານາ ເຮົາຕ້ອງຕຽມພ້ອມເນາະພີ່ນ້ອງເນາະ ກ່ອນຊິເຂົ້າໄປເຮັດງານຢູ່ໄທ ອັນດັບແລກກໍຄືເລື່ອງເອກະສານເນາະພີ່ນ້ອງເນາະ ເຮົາຕ້ອງມີບັດໃຫ້ຄົບກ່ອນເນາະ. ສະບາຍດີພີ່ນ້ອງ ສະຫວັດດີຄ່ະພີ່ນ້ອງຈ໋າ ມື້ນີ້ມາພົບກັບຊ່ອງສາວຫຼ້າ Channel ອີກແລ້ວເດີ ມາພົບມາພໍ້ກັບສາວຫຼ້າຢູ່ເຮືອນເດີພີ່ນ້ອງ ບໍ່ໄດ້ໄປໃສເນາະພີ່ນ້ອງ ຢູ່ເຮືອນເອົາລູກຄືເກົ່າເນາະພີ່ນ້ອງເນາະ ສ່ວນພໍ່ແພັດຕີ້ເພິ່ນກໍໄປເຮັດວຽກເກົ່າວຽກເດີມເພິ່ນເນາະພີ່ນ້ອງເນາະ ເພິ່ນກໍໄດ້ງານມາອີກໜຶ່ງງານເນາະພີ່ນ້ອງ ກໍຄືງານເຊື່ອມໂຄງຫຼັງຄານັ້ນເອງເນາະພີ່ນ້ອງ ຫຼັງຈາກທີ່ສາວຫຼ້າໂພສຄລິບລົງໄປເນາະ ນ້ອງສາວເພິ່ນກໍເຫັນເນາະ ເພິ່ນກໍເລີຍຢາກໄດ້ແບບດຽວກັບສາວຫຼ້າ ເພິ່ນວ່າ ເພິ່ນກໍເລີຍໃຫ້ສາວຫຼ້າໄປຖອນເງິນ ແລ້ວກໍມາຊື້ເຫຼັກ ແລ້ວກໍຕຽມໃຫ້ພີ່ເຂີຍ ໃຫ້ພີ່ອ້າຍເພິ່ນເຮັດໂຄງຫຼັງຄາ ກະເທີບເຮືອນໃຫ້ເນາະພີ່ນ້ອງເນາະ ພໍ່ແພັດຕີ້ເພິ່ນກໍເລີຍໄປເລີ່ມເຮັດມື້ນີ້ເນາະພີ່ນ້ອງ ມື້ວານສາວຫຼ້າກໍໄປສັ່ງເຫຼັກມາເນາະພີ່ນ້ອງ ມື້ນີ້ກໍເລີ່ມເຮັດແລ້ວເນາະພີ່ນ້ອງເນາະ ຊ່ວງນີ້ກໍຍັງໂຊກດີຕົງທີ່ວ່ານ້ອງແພັດຕີ້ຫະ ເພິ່ນປິດເທີມນ້ອຍເນາະພີ່ນ້ອງ ສາວຫຼ້າກໍເລີຍໃຫ້ເພິ່ນນະຂຶ້ນມາຢູ່ນຳນ້ອງເນາະ ສ່ວນຕົວສາວຫຼ້າກໍພໍຊິໄດ້ໄປເປັນລູກມືພໍ່ແພັດຕີ້ໄດ້ເນາະພີ່ນ້ອງເນາະ ຢ່າງໜ້ອຍກໍຈັບຫັ້ນຈັບນີ້ໃຫ້ພໍ່ແພັດຕີ້ ພໍໄດ້ຊ່ວຍເພິ່ນຫັ້ນນະພີ່ນ້ອງ ເລັກໆນ້ອຍໆກໍຍັງດີຫັ້ນນະພີ່ນ້ອງ ຄືຢ່າງມື້ນີ້ຄືກັນແຫຼະພີ່ນ້ອງ ສາວຫຼ້າກໍໄປເປັນລູກມືເພິ່ນເນາະພີ່ນ້ອງ ແຕ່ເພິ່ນບອກວ່າຊ່ວງນີ້ຍັງບໍ່ທັນຮອດຊ່ວງທີ່ໃຫ້ສາວຫຼ້າຊ່ວຍນະ ເພິ່ນບອກວ່າໃຫ້ສາວຫຼ້າກັບມາຢູ່ເຮືອນຖ້າເດີ ເພິ່ນວ່າ ຖ້າຫາກວ່າຮອດຊ່ວງທີ່ຕ້ອງໃຫ້ຊ່ວຍແລ້ວຊິມາເອີ້ນເອົາ ເພິ່ນວ່າ ສາວຫຼ້າກໍເລີຍມາຖ້າຢູ່ເຮືອນເນາະພີ່ນ້ອງເນາະ ໂອເຄພີ່ນ້ອງ ມື້ນີ້ສາວຫຼ້າກໍມີເລື່ອງລາວດີໆ ກ່ຽວກັບແຮງງານລາວທີ່ເຂົ້າໄປເຮັດງານຢູ່ໄທມາເວົ້າໃຫ້ພີ່ນ້ອງຟັງເນາະ ບອກເລີຍວ່າຊ່ວງນີ້ກໍເປັນຊ່ວງໂອກາດທອງອີກແລ້ວເນາະພີ່ນ້ອງ ກ່ຽວກັບແຮງງານລາວເນາະ ຄົນໃດທີ່ກຳລັງມີແຜນ ຫຼືວ່າຄົນໃດທີ່ກຳລັງຄິດວ່າຊິໄປເຮັດງານຢູ່ໄທ ໃຫ້ພາກັນຟ້າວຕັດສິນໃຈເນາະ ແລ້ວກໍພາກັນຕຽມເອກະສານໃຫ້ພ້ອມເນາະພີ່ນ້ອງ ບໍ່ວ່າຊິເປັນບັດເປັນເບີເນາະ ຕ່າງໆນານາ ເຮົາຕ້ອງຕຽມພ້ອມເນາະພີ່ນ້ອງເນາະ ກ່ອນຊິເຂົ້າໄປເຮັດງານຢູ່ໄທ ອັນດັບແລກກໍຄືເລື່ອງເອກະສານເນາະພີ່ນ້ອງເນາະ ເຮົາຕ້ອງມີບັດໃຫ້ຄົບກ່ອນເນາະ ຢ່າໄປແບບລັກລອບເດີພີ່ນ້ອງ ເຮົາຕ້ອງໄປແບບຖືກຕ້ອງຕາມກົດໝາຍຂອງເພິ່ນເນາະພີ່ນ້ອງ ແລ້ວມັນຊິເຮັດໃຫ້ເຮົາຢູ່ປະເທດໄທແບບຍາວໆເລີຍເນາະພີ່ນ້ອງເນາະ ຄືຢ່າງສາວຫຼ້ານີ້ເຄີຍມາກ່ອນແລ້ວຫັ້ນນະພີ່ນ້ອງ ສາວຫຼ້າເຂົ້າໄປເຮັດງານຢູ່ໄທນີ້ ໃຊ້ຄຳວ່າ 10 ກວ່າປີເນາະພີ່ນ້ອງ ສາວຫຼ້າຢູ່ແບບບໍ່ມີບັນຫາຫຍັງເລີຍເນາະພີ່ນ້ອງ ເພາະວ່າສາວຫຼ້າເລືອກທີ່ຢູ່ແບບຖືກກົດໝາຍຂອງໄທເນາະພີ່ນ້ອງ ເຮົາກໍເລີຍຢູ່ໄດ້ຄືປະຊາກອນຂອງເຂົາເຈົ້າເລີຍເນາະພີ່ນ້ອງເນາະ ໂອເຄພີ່ນ້ອງ ສາວຫຼ້າກໍຊິມາເວົ້າໃຫ້ພີ່ນ້ອງຟັງແບບນີ້ເນາະ ຕັ້ງແຕ່ວັນທີ 13 ກຸມພາພັນ ປີ 2569 ເນາະ ກໍຊິມີການຕໍ່ບັດອະນຸຍາດທຳງານໃຫ້ກັບແຮງງານ ບໍ່ວ່າຊິເປັນສັນຊາດລາວ, ສັນຊາດກຳປູເຈຍ, ມຽນມາ ແລ້ວກໍຫວຽດນາມເນາະພີ່ນ້ອງ ແຮງງານສີ່ສັນຊາດນີ້ຕ້ອງຕໍ່ບັດອະນຸຍາດທຳງານເນາະ ເພາະວ່າບັດອະນຸຍາດທຳງານນະ ມັນຊິສິ້ນສຸດລົງກໍຄືວັນທີ 13 ກຸມພາພັນນີ້ນະພີ່ນ້ອງ ເຮົາຕ້ອງຕໍ່ເນາະ ຖ້າຫາກວ່າເຮົາບໍ່ຕໍ່ນະ ເຮົາຊິຢູ່ປະເທດໄທ ຫຼືວ່າເຮັດງານຢູ່ປະເທດໄທບໍ່ໄດ້ເນາະພີ່ນ້ອງເນາະ ແລະເລື່ອງລາວນີ້ນະພີ່ນ້ອງ ເປັນຫຍັງເຖິງໃຊ້ຄຳວ່າເປັນໂອກາດດີຂອງຄົນລາວ ກໍຍ້ອນວ່າທາງກົມແຮງງານໄທ ທາງນາຍຈ້າງໄທ ເພິ່ນຊິບໍ່ຕໍ່ບັດອະນຸຍາດທຳງານໃຫ້ກັບແຮງງານກຳປູເຈຍເນາະພີ່ນ້ອງ ແຮງງານກຳປູເຈຍນະ ຊິຖືກຜັກດັນອອກຈາກປະເທດ ຫຼັງວັນທີ 13 ກຸມພາພັນເປັນຕົ້ນໄປເນາະພີ່ນ້ອງ ກໍຄືເພິ່ນເລືອກທີ່ບໍ່ຕໍ່ສັນຍາຈ້າງໃຫ້ກັບກຸ່ມແຮງງານກຳປູເຈຍເນາະພີ່ນ້ອງເນາະ ໃຊ້ຄຳວ່າຜັກດັນອອກຈາກປະເທດເນາະພີ່ນ້ອງ ແລ້ວກໍຊິເຮັດໃຫ້ງານວ່າງເນາະພີ່ນ້ອງ ໃຊ້ຄຳວ່າຂາດແຄນແຮງງານເນາະພີ່ນ້ອງ ເຂົາເຈົ້າກໍຊິເປີດຮັບສະໝັກເຂົ້າມາໃໝ່ເນາະພີ່ນ້ອງ ຄືຊ່ວງນີ້ກໍເປັນຊ່ວງໂອກາດດີຂອງຄົນລາວເນາະພີ່ນ້ອງ ຄົນໃດທີ່ມີແຜນ ຄົນໃດກຳລັງຊິຄິດວ່າຊິໄປຫາ ພາກັນຟ້າວຕັດສິນໃຈເນາະພີ່ນ້ອງເນາະ ເພາະວ່າໂອກາດນີ້ຫາບໍ່ໄດ້ມີບ່ອຍໆເດ້ພີ່ນ້ອງ ກໍຄືຮູ້ໆເນາະ ຄ່າແຮງຢູ່ປະເທດໄທອະ ຫອມຫວນເນາະພີ່ນ້ອງ ວັນລະ 400 ບາດເນາະພີ່ນ້ອງເນາະ ໃຊ້ຄຳວ່າລວມໂອລວມອີ່ຫຍັງນີ້ກໍ 600 ກວ່າບາດເນາະພີ່ນ້ອງເນາະ ສາວຫຼ້າມີຄລິບອີກຄລິບໜຶ່ງມາໃຫ້ພີ່ນ້ອງເບິ່ງເນາະ ທາງນາຍຈ້າງໄທເພິ່ນກໍປະກາດຮັບແຮງງານລາວເນາະພີ່ນ້ອງ ບອກເລີຍວ່າແຮງງານລາວນີ້ຫາ ນາຍຈ້າງໄທເພິ່ນໃຊ້ຄຳວ່າເພິ່ນຕ້ອງການມາອັນດັບແລກເນາະພີ່ນ້ອງເນາະ ເພາະວ່າຄົນລາວກັບຄົນໄທນີ້ຫາ ເວົ້າຈາຄ້າຍກັນໂດຍທີ່ບໍ່ຕ້ອງໃຊ້ລ່າມແປຫັ້ນນະພີ່ນ້ອງ. ເຮົາສາມາດສື່ສານກັນໄດ້ໂດຍທີ່ບໍ່ຕ້ອງມີລ່າມເນາະພີ່ນ້ອງ. ບໍ່ວ່າຊິເປັນນິໄສໃຈຄໍ, ບໍ່ວ່າຊິເປັນການຢູ່ການກິນຫັ້ນນະ, ລາວກັບໄທນີ້ໃຊ້ຄຳວ່າຄືກັນເນາະ. ເຂົາເຈົ້າກໍເລີຍເລືອກອັນດັບແລກຄືພີ່ນ້ອງຊາວລາວເນາະພີ່ນ້ອງເນາະ. ໄປ ດຽວເຮົາໄປເບິ່ງຄລິບກັນເດີ້. ສຳລັບນ້ອງສັນຊາດລາວนะครับ บริษัทเทเลฮอปตอนนี้ยังเปิดรับสมัครงานอยู่ เพราะฉะนั้นเนี่ยรีบสมัครกันเข้ามานะครับ บริษัทนี้สวัสดิการดีมากเลย ไม่ว่าจะมีค่าข้าวให้ มีค่ารถให้ มีค่าที่พักให้ มี OT ทุกวัน มี OT วันหยุดนักขัตฤกษ์ มี OT วันอาทิตย์ ตอนเนี้ยทุกคนเนี่ยรายได้รວມมากกว่า 20,000 นะครับ สูงสุดไปถึง 30,000 บาทแล้วตอนนี้ ต้องการรับสมัครน้องๆสัญชาติลาวเป็นจำนวนมาก ไม่ต้องเสียค่าใช้จ่ายในการทำเอกสาร MOU ด้วย นายจ้างออกให้นะครับผม แค่มีพาสปอร์ตเล่มเดียวสามารถมาสมัครงานได้เลย หรือใครยังไม่มีพาสปอร์ตสามารถสัมภาษณ์ให้ผ่านก่อนก็ได้ แล้วค่อยไปทำพาสปอร์ตนะครับ จะอยู่ที่ไทยหรืออยู่ที่ลาวก็สามารถมาสมัครได้ รีบๆมาสมัครกันนะครับ ทักเข้ามาในกล่องข้อความบอกว่าสมัครงานบริษัทเทเลฮอปครับผม ໂອ້ ພີ່ນ້ອງ ສະຫວັດດີການດີແຮງເນາະພີ່ນ້ອງເນາະ. ມີຄ່າເຂົ້າໃຫ້ ມີຄ່າລົດໃຫ້ ມີຄ່າທີ່ພັກໃຫ້ຫັ້ນນະພີ່ນ້ອງ ແລະເງິນເດືອນເລີ່ມຕົ້ນຢູ່ທີ່ 20,000 ຫາ 30,000 ບາດ. ປາດໂທ້ ເປັນເງິນເດືອນທີ່ແບບວ່າມາກມາຍກ່າຍກອງເນາະພີ່ນ້ອງເນາະ ແບບວ່າຫຼາຍແຮງຫັ້ນນະ. ຄ່າແຮງນີ້ບອກເລີຍວ່າຄົນໃດທີ່ແບບປະຢັດຫັ້ນນະພີ່ນ້ອງ ອົດອອມນະ ບອກເລີຍວ່າເກັບເດືອນໜຶ່ງອະ ບໍ່ຕ່ຳກວ່າ 20,000 ເນາະພີ່ນ້ອງເນາະ. ໃຊ້ຄຳວ່າເລີ່ມຕົ້ນຢູ່ທີ່ 20,000 ຫາ 30,000 ບາດເນາະພີ່ນ້ອງ. ໂອ້ຍ ຫຼາຍແຮງເນາະພີ່ນ້ອງ ພາກັນຟ້າວຕັດສິນໃຈເດີ້ພີ່ນ້ອງຊາວລາວ. ຄົນໃດທີ່ມີໂອກາດ ພາກັນຄວ້າໄວ້ເນາະພີ່ນ້ອງເນາະ. ຖ້າຫາກວ່າເຮົາບໍ່ຕັດສິນໃຈຊ່ວງນີ້ນະພີ່ນ້ອງ ໂອກາດມັນກໍຊິຫາຍໄປເດ້ພີ່ນ້ອງ. ຖ້າຫາກວ່າເປັນສາວຫຼ້າ ບອກເລີຍວ່າສາວຫຼ້າຊິຄວ້າໄວ້ໃນຊ່ວງນີ້ເນາະພີ່ນ້ອງເນາະ. ນີ້ແຫຼະພີ່ນ້ອງ ຄຳວ່າຄົນໄທນະ ເຂົາເຈົ້າຮັບແຮງງານລາວມາອັນດັບໜຶ່ງເນາະພີ່ນ້ອງເນາະ. ປະກາດຮັບແຮງງານລາວມາອັນດັບໜຶ່ງເນາະພີ່ນ້ອງ. ກໍຍ້ອນວ່າທຸກສິ່ງທຸກຢ່າງເຮົາເວົ້າຈາຄ້າຍກັນຫັ້ນນະພີ່ນ້ອງ. ຄົນໃດທີ່ມີໂອກາດແລ້ວຫັ້ນນະພີ່ນ້ອງ ໃຫ້ຮັກສາໂອກາດນີ້ໄວ້ດີໆເນາະພີ່ນ້ອງເນາະ. ໃຫ້ສ້າງແຕ່ມິດຕະພາບທີ່ດີຫັ້ນນະພີ່ນ້ອງ. ຢ່າເປັນຄົນຕີນສັ້ນມືຍາວ ຢ່າໄປເປັນຄົນແບບວ່າຄົດໂກງຫັ້ນນະພີ່ນ້ອງ. ໃຫ້ເຮັດງານແບບດ້ວຍໃຈຫັ້ນນະ ໃນຄຳວ່າຊື່ສັດສຸດຈະລິດເນາະພີ່ນ້ອງເນາະ. ແລະທີ່ສຳຄັນເນາະພີ່ນ້ອງ ໃຫ້ພາກັນເຮັດໃຫ້ຖືກກົດໝາຍເພິ່ນທຸກຂັ້ນຕອນເນາະພີ່ນ້ອງເນາະ. ແລະເຮົາຊິຢູ່ໃນປະເທດເພິ່ນໄດ້ແບບຍາວໆເນາະພີ່ນ້ອງ. ຄືຢ່າງສາວຫຼ້ານີ້ແຫຼະ ສາວຫຼ້າກໍຍັງຢູ່ປະເທດໄທໄດ້ 10 ກວ່າປີ ໂດຍທີ່ບໍ່ມີບັນຫາຫຍັງເນາະ. ແລ້ວກໍຢູ່ແບບອົບອຸ່ນຫັ້ນນະ ຢູ່ແບບມີຄວາມສຸກເນາະພີ່ນ້ອງເນາະ. ເຮັດງານກໍໄດ້ເງິນຫຼາຍເນາະພີ່ນ້ອງເນາະ. ມີ OT ເຮັດທຸກມື້ ຊື່ສັດສຸດຈະລິດເນາະພີ່ນ້ອງ. ປະຢັດປະຍອມ. ຖ້າຫາກວ່າຄົນໃດມີສິ່ງນີ້ໃນຕົວ ບອກເລີຍວ່າຄົນນັ້ນຈະເລີນເນາະພີ່ນ້ອງເນາະ. ນີ້ແຫຼະພີ່ນ້ອງ ອັນນີ້ກໍຄືເລື່ອງລາວດີໆ ທີ່ສາວຫຼ້າຊິມາເວົ້າໃຫ້ພີ່ນ້ອງຊາວລາວໄດ້ຮັບຮູ້ເນາະ. ຄົນໃດທີ່ກຳລັງມີແຜນ ຫຼືວ່າກຳລັງຕັດສິນໃຈບໍ່ໄດ້ ກໍໃຫ້ຟ້າວຕັດສິນໃຈເນາະ. ໂອກາດທອງມາອີກແລ້ວສຳລັບພີ່ນ້ອງຊາວລາວເຮົາ. ພາກັນຂ້າມໄປຫາເງິນ ພາກັນເກັບຫອມລອມລິບ ພາກັນຕັ້ງໃຈເກັບເງິນເກັບທອງ ເພື່ອມາພັດທະນາຊີວິດເຈົ້າຂອງຢູ່ປະເທດລາວເນາະພີ່ນ້ອງ. ນີ້ແຫຼະພີ່ນ້ອງ ອັນນີ້ກໍຄືເລື່ອງລາວດີໆເນາະ. ໃຫ້ພາກັນຟ້າວຕັດສິນໃຈເດີ້ ກ່ອນມັນຊິສາຍເນາະພີ່ນ້ອງເນາະ. ໂອເຄພີ່ນ້ອງ ສຳລັບຄລິບນີ້ສາວຫຼ້າກໍຊິຂໍຈົບຄລິບສ່ຳນີ້ກ່ອນເດີ້. ຂໍໃຫ້ພີ່ນ້ອງທຸກຄົນກົດໄລ ກົດແຊ ກົດຕິດຕາມໃຫ້ສາວຫຼ້າແດ່ເດີ້. ສະບາຍດີ ສະຫວັດດີຄ່ະ.